ܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܚܕܒܫܒܐ، ܒܗܘܝܐ ܝܠܗ ܚܕܒܫܒܐ 34 ܡܢ ܒܬܪ ܥܐܕܐ ܕܕܢܚܐ، ܓܘ ܕܐܗܐ ܡܪܥܝܬܐ ܕܡܪܬܝ ܡܪܝܡ ܓܘ ܝܢܫܒܝܢܓ. ܫܟܘܪܐ ܝܘܢ ܐܠܗܐ ܕܩܡ ܝܗܒܠ ܠܢ ܚܝܠܐ ܘܡܨܝܢܘܬܐ ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܕܡܣܩܚ ܩܘܕܣܐ ܘܫܘܒܚܐ ܠܫܡܐ ܕܐܠܗܢ ܣܓܝܕܐ، ܘܕܚܘܒܗ ܐܠܗܝܐ، ܒܕܗܘ ܠܘܚܐ ܕܝܗܒܠ ܠܗ ܩܐ ܕܝܢ، ܥܒܕܐ ܝܘܚ ܗܡܫܐ ܕܝܠܗ ܪܙܐ ܕܦܓܪܗ ܘܕܡܗ، ܝܠܗ ܗܘ عشاء ܐܚܪܝܐ ܕܝܗܒܠ ܠܗ ܩܐ ܕܝܢ، ܕܒܣܝܪܢ ܝܠܗ ܐܚܢܢ ܥܡ ܡܪܢ ܘܥܡ ܬܠܡܝ̈ܕܗ. ܩܕܡܐܝܬ ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܚܙܡܢ̈ܐ ܘܐܢܫ̈ܐ ܘܐܒܗ̈ܐ ܕܥܢܝܕ̈ܐ ܕܐܕܝܘܡ ܡܘܕܟܪܐ ܠܢ، ܘܩܐ ܕܐܢܝ ܕܝܗܘܘ ܡܪ̈ܥܐ ܙܐ ܣܘܕܝ ܠܢ ܒܘܬ ܕܝܗܝ، ܕܡܪܝܐ ܒܫܦܩܬ ܕܝܗ ܘܒܪ̈ܚܡܗ ܡܢܝܚ ܠܐܢܝ ܥܢܝܕ̈ܢ، ܘܒܕܗܝ ܥܕܢܐ ܒܣܡ ܐܢܝ ܕܝܢܐ ܡܪ̈ܥܐ ܓܘܢ. ܡܫܚܕܬܐ ܝܢ ܐܘܢܓܠܝܘܢ ܩܪܐ ܠܝ ܩܐ ܕܝܘܟܘܢ ܐܕܝܘܡ ܝܗܘܐ ܡܢ ܟܪܘܙܘܬܐ ܕܝܘܚܢܢ. ܝܘܚܢܢ ܝܠܗ ܗܘ ܬܠܡܝܕܐ ܙܥܘܪܐ، ܕممكن ܝܗܘܐ ܒܘܬ 18، 20 ܫܢ̈ܐ، ܙܥܘܪܐ ܒܨܘܪܐ، ܐܝܡܢ ܡܪܢ ܩܪܐ ܠܗ ܩܐ ܕܝܗ ܩܕ ܦܠܚ ܗܘܐ ܥܡܗ، ܗܘܐ ܗܘܐ ܚܕ ܬܠܡܝܕܐ ܘܚܪܬܐ ܫܠܝܚܐ. ܘܚܙܐ ܠܢ ܩܕ ܝܘܚܢܢ ܐܝܡܢ ܟܬܒ ܠܗ ܐܘܢܓܠܝܘܢ، ܗܠܒܬ ܐܘܢܓܠܝܘܢ ܐܝܟ ܕܐܡܝܪܢ ܗܡܫܐ ܠܐ ܝܠܗ ܠܫܢܐ ܕܝܢ، ܝܠܗ ܠܫܢܐ ܝܘܢܝܐ، ܐܝܢܐ ܠܫܢܐ ܕܝܢ ܝܠܗ ܣܒܪܬܐ ܝܢ ܠܫܢܐ ܥܪܒܝܐ إنجيل. ܒܚܙܝܐ ܝܘܚ ܐܝܡܢ ܕܝܘܚܢܢ ܟܬܒ ܠܗ ܪܒܐ ܦܪܝܫܐ ܟܬܒ ܠܗ ܡܢ ܡܬܝ ܘܡܪܩܘܣ ܘܠܘܩܐ. ܡܬܝ ܘܡܪܩܘܣ ܘܠܘܩܐ ܒܘܫ ܙܘܕܐ ܟܬܒ ܠܗܘܢ ܒܣ ܕܐܢܫܘܬܐ ܕܡܪܢ ܘسلسلة ܕܝܗ، ܐܝܢܐ ܝܘܚܢܢ ܒܘܫ ܙܘܕܐ ܕܥܪܗ ܓܘ أعماق، ܓܘ أعماق ܕلاهوت، ܡܨܚ ܩܪܚ ܠܗ ܬܐܘܠܘܓܝܐ، ܩܕ ܗܡܙܡ ܩܐ ܕܝܢ ܡܕܥ ܠܢ ܐܗܐ ܝܫܘܥ ܡܫܝܚܐ ܕܒܣܓܕܐ ܝܘܚ ܐܠܗ ܘܗܘܡܢܢ ܒܝܗ ܕܝܠܗ مخلص، ܕܝܠܗ ܦܪܘܩܐ، ܡܢܝ ܝܠܗ. ܩܐ ܒܘܬ ܕܐܗܐ ܫܘܪܐ ܠܗ ܐܘܢܓܠܝܘܢ ܕܝܗ ܒܚܒܪܐ ܕܒܪܫܝܬ ܐܝܬܘܗܝ ܡܠܬܐ، ܗܡܙܘܡܐ ܝܠܗ ܒܘܬ ܡܪܢ ܩܕܡܝܬܐ ܕܝܗܘܐ eternal، ܝܗܘܐ أزلي، ܕܝܠܗ ܒܪܘܢܐ ܕܐܠܗܐ، كلمة الله ܝܢ Logos، ܝܢ the Word of God. ܩܐ ܒܘܬ ܕܐܗܐ ܦܪܝܫܐ ܝܠܗ ܝܘܚܢܢ ܒܟܬܒܬܐ ܕܝܗ ܡܢ ܟܠܗ ܕܐܢܝ ܬܠܡܝ̈ܕܐ ܐܚܪ̈ܢܐ ܩܕ ܟܬܒ ܠܗܘܢ ܩܐ ܕܝܢ ܐܘܢܓܠܝܘܢ. ܘܝܘܚܢܢ ܝܠܗ ممكن ܗܘ ܬܠܡܝܕܐ ܒܢܘܫܗ ܕܠܐ ܩܘܒܠ ܠܗ اضطهاد ܝܢ ܩܛܠܐ، ܐܠܐ ܡܝܬ ܠܗ ܚܕ ܡܘܬܐ ܟܝܢܝܐ، ممكن ܓܘ 120 ܫܢ̈ܐ. ܘܐܝܟ ܡܠܦܢ̈ܐ ܒܐܡܪܐ ܝܢܐ ܩܕ ممكن ܝܠܗ ܗܘ ܕܝܠܗ ܟܬܒ ܠܗ ܩܐ ܕܝܢ رؤيا يوحنا اللاهوتي ܝܢ ܓܠܝܢܐ. ܐܕܝܘܡ ܓܘ ܩܦܠܐܘܢ ܩܕܡܝܐ ܡܢ ܓܪܓܐ ܕ43 ܘܚܪܬܐ ܩܦܠܐܘܢ 2 ܡܢ إنجيل يوحنا ܝܢ ܐܘܢܓܠܝܘܢ ܕܝܘܚܢܢ، ܒܚܙܝܐ ܝܘܚ ܩܕ ܝܘܚܢܢ ܒܥܐ ܡܕܥ ܩܐ ܕܝܢ ܒܘܬ ܚܕ، ܡܨܚ ܐܡܪܚ ܠܗ ܚܕ ܫܒܘܥܐ ܦܪܝܫܐ، ܚܕ أسبوع كامل، ܩܕ ܒܚܙܝܐ ܝܘܚ ܟܠܗ ܝܠܗ ܣܗܕܘܬܐ ܒܣ ܕܡܪܢ ܝܫܘܥ ܡܫܝܚܐ. ܘܫܪܘܝܐ ܝܠܗ ܩܕܡܝܬܐ ܝܘܚܢܢ ܡܥܡܕܢܐ ܒܡܥܡܘܕܝܬܐ ܕܡܪܢ، ܩܕ ܒܐܡܪܐ ܝܠܗ ܐܢܐ ܠܐ ܝܕܥܢ ܠܗ، ܐܝܢܐ ܪܘܚܐ ܕܩܘܕܫܐ ܐܡܝܪܗ ܩܐ ܕܝܝ ܗܘ ܕܚܙܝܬ ܪܘܚܐ ܒܨܠܝܐ ܥܠܘܗ ܗܘ ܝܠܗ، ܘܐܢܐ ܗܘܡܢ ܠܝ ܩܕ ܐܗܐ ܝܠܗ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ. ܐܕܝܘܡ ܒܚܙܝܐ ܝܘܚ ܒܟܬܒܐ ܝܠܗ ܩܐ ܕܝܢ ܡܢ ܓܪܓܐ ܕ43، ܒܐܡܪܐ: ܒܝܘܡܐ ܐܚܪܢܐ ܩܡ ܒܣܡܐ ܠܗ ܝܫܘܥ ܩܕ ܦܠܛ ܗܘܐ ܠܓܠܝܠܐ، جليل. ܘܬܡܐ ܡܘܫܟܚ ܠܗ ܠܦܝܠܝܦܘܣ ܘܐܡܝܪܗ ܝܫܘܥ ܩܐ ܕܝܗ: ܬܒܥ ܠܝ. ܘܦܝܠܝܦܘܣ ܐܗܐ ܝܗܘܐ ܡܢ ܒܝܬ ܨܝܕܐ ܘܫܪܟܐ. ܒܚܙܝܐ ܝܘܚ ܐܗܐ ܦܝܠܝܦܘܣ، ܐܝܡܢ ܕܡܪܢ ܓܒܘܝܗ ܝܠܗ ܩܕ ܐܬܐ ܗܘܐ ܚܕ ܡܫܚܕܢܐ ܕܐܘܢܓܠܝܘܢ، ܒܐܡܪܐ ܝܠܗ ܩܕ ܗܘ ܡܫܟܘܚܐ ܝܠܗ، ܚܪܬܐ ܦܝܠܝܦܘܣ ܡܫܟܘܚܐ ܝܠܗ ܩܐ ܢܬܢܝܐܝܠ. ܢܬܢܝܐܝܠ ܫܡܐ ܕܝܗ ܝܢ ܡܥܢܝܐ ܕܝܗ ܝܠܗ عطية الله، ܝܥܢܝ the gift of God. ܐܝܡܢ ܡܫܟܘܚܐ ܝܠܗ ܩܐ ܢܬܢܝܐܝܠ، ܡܘܕܝ ܝܠܗ ܒܐܡܪܐ ܩܐ ܕܝܗ؟ ܒܐܡܪܐ ܝܠܗ ܗܘ ܕܟܬܒ ܠܗ ܒܣܗ ܡܘܫܐ ܓܘ ܢܡܘܣܐ، ܓܘ شريعة، ܘܓܘ ܢܒܝ̈ܐ ܡܘܫܟܚ ܠܗ ܐܠܗ. ܕܐܚܢܢ ܒܬ ܐܬܚ ܒܬ ܒܩܪܚ ܓܢܢ، ܝܐ ܦܝܠܝܦܘܣ، ܡܘ ܝܠܗ ܡܥܢܝܐ ܕܝܘܟ؟ ܡܢܝ ܝܠܗ ܐܗܐ ܕܗܡܙܘܡܐ ܒܘܬ ܕܝܗ؟ ܩܕ ܐܡܪܐ ܝܠܗ ܟܬܒ ܠܗ ܒܘܬ ܕܝܗ ܡܘܫܐ ܘܓܘ ܢܡܘܣܐ. ܡܘܕܝ ܟܬܒ ܠܗܘܢ ܒܣܗ؟ ܒܣ ܕܡܢܝ ܟܬܒ ܠܗܘܢ؟ ܘܕܐܗܐ ܒܚܙܝܐ ܝܘܚ ܩܕ ܦܝܠܝܦܘܣ ܒܕܝܪܐ ܝܠܗ ܠشريعة، Old Testament، ܝܢ ܥܬܝܩܬܐ. ܒܕܝܪܐ ܝܠܗ ܠܡܘܫܐ ܟܬܒ ܠܗ ܒܐܡܪܐ ܝܠܗ ܗܐ ܒܬ ܡܩܝܡ ܐܠܗܐ ܓܘܘܟܘܢ ܢܒܝܐ، ܡܪܝܐ ܐܠܗܐ ܒܬ ܡܩܝܡ ܓܘܘܟܘܢ ܚܕ ܢܒܝܐ، ܐܠܗ ܫܡܥܝܬܘܢ. ܒܢܒܝ̈ܐ ܐܝܡܢ ܕܗܡܙܘܡܐ ܝܠܗ ܒܚܙܝܐ ܝܘܚ ܐܫܥܝܐ ܢܒܝܐ ܗܡܙܘܡܐ ܝܠܗ ܒܐܡܪܐ ܝܠܗ ܐܝܟ ܦܐܪܐ ܦܝܫܠܗ ܠܘܒܠܐ ܠܓܪܝܬܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܘܗܘ ܫܩܠ ܠܗ ܕܪܕܢ ܘܡܪܢ ܛܥܢ ܠܗ، ܟܠܗ ܢܘܒܝܐ ܕܐܫܥܝܐ. ܘܝܘܚܢܢ ܡܥܡܕܢܐ ܕܝܠܗ ܗܘ ܢܒܝܐ ܐܚܪܝܐ، ܗܘ نبي ܐܚܪܝܐ، ܒܚܙܝܐ ܝܘܚ ܓܘ ܣܗܕܘܬܐ ܕܝܗ ܩܕ ܒܐܡܪܐ ܝܠܗ ܗܐ ܦܐܪܐ ܕܐܠܗܐ، حمل الله، ܕܫܩܠ ܚܛܝܬܐ ܕܥܠܡܐ. ܒܣ ܦܝܠܝܦܘܣ ܡܕܘܥܐ ܝܠܗ ܩܐ ܕܝܢ ܕܐܗܐ ܝܠܗ ܗܘ Messiah، ܐܗܐ ܝܠܗ المسيا، ܗܘ ܡܫܝܚܐ ܕܐܠܗ ܒܣܦܪܐ ܝܗܘܘ ܒܢܝ̈ ܝܣܪܝܠ، ܘܐܝܢܐ ܐܚܢܢ ܐܝܟ ܛܝܦܐ ܐܬܘܪܝܐ ܘܫܪܟܐ ܩܘܒܠ ܠܢ ܐܠܗ ܘܗܘܡܢ ܠܢ ܩܕ ܐܗܐ ܝܠܗ ܗܘ ܡܫܝܚܐ ܡܫܘܕܪܐ ܡܢ ܐܠܗܐ ܩܕ ܝܗܒܠ ܦܘܪܩܢܐ ܩܐ ܓܢܣܐ ܕܒܪܢܫܐ. ܢܬܢܝܐܝܠ ممكن ܝܗܘܐ ܚܕ ܐܢܫܐ inquisitive، ܝܥܢܝ ܚܕ ܐܢܫܐ ܪܒܐ ܝܕܥ ܗܘܐ ܣܘܕܐ ܩܕ ܒܩܪ ܗܘܐ. ܘܕܐܗܐ ܒܚܙܝܐ ܝܘܚ ܡܢ ܦܝܠܝܦܘܣ ܐܡܪܐ ܝܠܗ ܩܐ ܕܝܗ ܡܘܫܟܚ ܠܢ، ܓܘܘܒ ܕܢܬܢܝܐܝܠ ܐܡܪܐ ܝܠܗ ܩܡܘ ܡܢ ܢܨܪܬ، ܡܢ ܡܕܝܢܬܐ ܕܢܨܪܐ، ܒܬ ܩܐܡ ܚܕ ܡܢܕܝ ܛܒܐ، ܒܬ ܗܘܐ ܚܕ ܡܢܕܝ ܨܦܝܝ؟ ܣܒܒ ܒܝܕܥܝܐ ܢܨܪܬ ܟܐ ܚܙܝ ܗܘܘ ܠܗ ܐܝܟ ܚܕܐ ܡܕܝܢܬܐ حقيرة، ܝܗܘܐ ܚܕܐ ܡܕܝܢܬܐ ܪܒܐ ܡܘܣܠܝܬܐ. ܗܝܟ ܥܕܢܐ ܠܐ ܗܡܢܝ ܗܘܘ ܩܕ ܡܢ ܓܘܗ ܒܬ ܩܐܡ ܚܕ ܢܒܝܐ، ܡܢ ܓܘܗ ܒܬ ܩܐܡ ܐܗܐ ܡܫܝܚܐ ܕܝܘܚ ܗܡܘܢܐ ܒܝܗ، ܩܕ ܡܢ ܬܡܐ ܐܬܐ ܠܗ ܘܝܗܘܐ ܡܕܝܢܬܐ ܕܝܗ. ܩܐ ܒܘܬ ܕܐܗܐ ܫܪܘܝܐ ܝܠܗ ܩܕ ܐܡܪ ܕܐܟܝ ܡܢ ܢܨܪܬ ܒܬ ܩܐܡ ܚܕ ܡܢܕܝ ܛܒܐ. ܓܘܘܒ ܕܦܝܠܝܦܘܣ ܩܐ ܕܝܗ ܝܗܘܐ ܬܐ ܘܚܙܝ. ܘܓܘ ܕܐܗܐ ܒܬ ܪܓܫܚ ܒܬ ܝܕܥܚ ܐܚܢܢ ܙܐ ܚܕ ܡܢܕܝ ܪܒܐ ܓܘܘܒ ܒܣܝܡܐ. ܦܝܠܝܦܘܣ ܠܐ ܝܠܗ ܥܒܕܐ argument، ܠܐ ܝܠܗ ܥܒܕܐ ܚܕ ܕܘܪܫܐ، ܠܐ ܝܠܗ ܥܒܕܐ ܚܕ ܦܠܫܐ ܡܢ ܢܬܢܝܐܝܠ ܩܕ ܠܐ ܐܘܐ ܝܠܗ ܘܕܪܫܝ ܘܢܦܠܝ، ܐܡܝܪܗ ܠܐ، ܬܐ ܘܚܙܝ. ܘܐܗܐ ܝܠܗ ܚܕ ܡܢܕܝ ܪܒܐ ܒܣܝܡܐ، ܐܘܦ ܐܚܢܢ ܐܝܡܢ ܕܚܕ ܐܢܫܐ ܒܥܝܚ ܩܪܚ ܠܗ ܠܓܒܐ ܕܡܪܢ ܝܫܘܥ ܡܫܝܚܐ، ܩܕ ܫܒܩܚ ܕܗܡܢ ܒܡܪܢ ܝܫܘܥ ܡܫܝܚܐ، ܕܝܢ ܘܠܝܬܐ ܕܝܢ ܝܠܗ ܩܕ ܐܡܪܚ ܐܗܐ ܝܫܘܥ ܡܫܝܚܐ ܝܠܗ ܗܘ ܕܡܝܬ ܠܗ ܒܘܬ ܚܛܪ ܕܝܢ. ܕܐܟܝ ܗܘ ܐܢܫܐ ܕܝܠܗ ܒܪܩܘܒܠܢ ܒܬ ܒܩܪ ܠܢ أسئلة ܒܡܨܝܬܐ ܒܬ ܡܨܚ ܓܘܘܒܚ، ܐܝܢܐ ܒܬ ܐܡܪܚ ܩܐ ܕܝܗ ܬܐ ܘܚܙܝ. ܗܢܘ ܕܝܢ ܫܒܘܩܘܢ ܝܠܗ ܗܘ ܐܢܫܐ ܗܝ ܥܕܢܐ ܒܐܝܕܬܐ ܕܡܪܢ ܝܫܘܥ ܡܫܝܚܐ. ܫܒܘܩܘܢ ܝܠܗ ܗܘ ܐܢܫܐ ܕܒܪܟ ܒܗܡܙܡܢ ܕܡܪܝܐ، ܘܡܪܝܐ ܐܠܗܐ ܒܬ ܕܩܪ ܒܬ ܠܒܗ ܘܒܬ ܗܡܢ ܩܕ ܗܘ ܕܫܘܕܪ ܠܗ ܝܠܗ ܒܪܘܢܐ ܕܝܗ، ܝܠܗ مخلص ܕܝܗ. ܩܐ ܒܘܬ ܕܐܗܐ ܢܬܢܝܐܝܠ ܐܝܟ ܕܐܡܝܪܝ ممكن ܡܢ ܗܩܘܬܗ ܗܘܐ ܩܕ ܒܩܪ ܗܘܐ ܩܕ ܕܐܟܝ ܡܢ ܢܨܪܬ ܒܬ ܦܠܛ، ܐܝܢܐ ܓܘܘܒ ܝܗܘܐ ܬܐ ܘܚܙܝ. ܘܐܗܐ ܡܫܪܘܪܐ ܝܠܗ ܡܢܕܝ ܕܒܐܡܪܐ ܝܘܢ ܕܦܝܠܝܦܘܣ ܐܡܝܪܗ ܩܐ ܕܝܗ ܬܐ ܘܚܙܝ، ܐܝܡܢ ܒܐܬܝܐ ܝܠܗ ܠܓܒܐ ܕܡܪܢ ܝܫܘܥ ܡܫܝܚܐ، ܡܢ ܩܕܡ ܒܩܪ ܐܢܬ ܡܢ ܢܨܪܬ ܝܘܬ، ܡܓܕ ܐܢܬ ܝܘܬ ܡܫܝܚܐ، ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܗܪ ܓܘ ܕܗܝ ܥܕܢܐ، ܗܠܐ ܗܘ ܦܘܡܗ ܠܐ ܦܬܝܚܐ، ܡܪܢ ܒܐܡܪܐ ܝܠܗ ܩܐ ܕܝܗ، ܒܐܡܪܐ ܝܠܗ ܗܐ ܒܪܘܢܐ ܝܣܪܠܝܐ، ܒܪܘܢܐ ܕܝܣܪܝܠ، ܕܕܘܙܘܬܐ ܠܐ ܟܠܝܬܢ ܒܝܗ. ܡܪܢ ܩܐ ܢܬܢܝܐܝܠ ܒܐܡܪܐ ܝܠܗ ܒܥܝܐ ܐܡܪ، ܐܢܬ ܝܘܬ ܚܕ ܐܢܫܐ ܪܒܐ ܨܦܝܝ ܡܢ ܓܘ ܒܢܝ̈ ܝܣܪܝܠ، ܠܐܟܐ ܝܢ ܚܛܝܬܐ ܝܢ ܚܕ ܚܠܛܐ ܒܝܘܟ ܠܝܬܢ. ܟܡܐ ܒܣܡܬܐ ܝܠܗ ܐܝܡܢ ܕܫܡܥܚ ܠܗ ܐܗܐ ܒܪܩܠܐ ܐܠܗܝܐ، ܩܕ ܡܫܝܚܐ ܐܠܗܢ ܐܡܪ ܩܐ ܕܝܢ ܐܢܬ ܠܝܬ ܠܟܐ ܒܝܘܟ. ܘܡܢܝ ܝܠܗ ܡܢܢ ܕܠܐ ܠܟܐ؟ ܡܢܝ ܝܠܗ ܡܢܢ كامل؟ ܡܢܝ ܡܢܢ ܠܝܬ ܠܗ ܚܛܝܬܐ؟ ܐܝܢܐ ܐܝܡܢ ܕܡܪܢ ܐܡܪ ܠܗ ܐܗܐ ܗܡܙܡܢ ܩܐ ܕܝܢ، ܛܘܒܐ ܐܠܢ. ܐܝܟ ܕܐܡܝܪܗ ܩܐ ܡܪܝܡ ܡܢ ܒܬܪ ܦܘܚܠܐ ܠܗ، ܐܡܝܪܗ ܚܘܫ ܒܫܠܡܐ. ܐܝܡܢ ܢܬܢܝܐܝܠ ܒܫܡܥܐ ܝܠܗ ܐܗܐ ܗܡܙܡܢ ܡܢ ܦܘܡܐ ܕܡܪܢ، obviously، ܝܥܢܝ ܟܝܢܝܬܐ ܝܠܗ ܩܕ ܢܬܢܝܐܝܠ ܩܐ ܓܗܐ ܩܕܡܝܬܐ ܒܚܙܝܐ ܝܠܗ ܩܐ ܡܪܢ. ܗܝܟ ܠܐ ܝܠܗ ܚܙܝܗ. ܓܘܘܒ ܠܗ ܩܐ ܡܫܝܚܐ ܐܡܝܪܗ، ܡܪܝ ܡܐܝܟܐ ܝܕܥܬ ܠܝ؟ ܡܐܝܟܐ ܝܕܥܬ ܠܝ؟ ܡܪܢ ܐܡܝܪܗ، ܟܕ ܐܢܬ ܬܚܘܬ ܐܝܠܢܐ ܕܬܐܢܐ ܝܘܬ ܗܘܐ، ܐܢܐ ܩܡ ܚܙܢ ܠܘܟ. ܢܬܢܝܐܝܠ، ܐܝܟ ܕܐܡܝܪܝ، ܡܢ ܗܩܘܬܗ ܝܠܗ ܩܕ ܒܩܪ ܩܐ ܡܫܝܚܐ ܡܐܝܟܐ ܝܕܥܬ ܠܝ. ܘܐܗܐ ܡܕܘܪܐ ܝܠܗ ܠܡܙܡܘܪܐ ܕ193، ܒܚܠܝܬܐ 139. ܐܝܡܢ ܒܚܙܝܐ ܝܘܚ ܕܘܝܕ ܡܠܟܐ ܒܐܡܪܐ ܝܠܗ ܓܘ ܡܙܡܘܪܐ، ܡܪܝܐ ܦܨܝܬܢ ܒܝܕܥܬܢ، ܐܢܬ ܝܕܥܬ ܡܘܬܐ ܘܡܩܡ. ܡܪܝܐ ܩܡ ܨܚܨܝܬ ܠܢ، ܩܡ ܝܕܥܬ ܠܢ، ܐܢܬ ܝܕܥܬ ܠܗ ܕܝܘܬܢ ܘܩܝܡܬܢ. ܢܬܢܝܐܝܠ، ܐܢܬ ܠܐ ܒܩܪ، ܣܒܒ ܐܢܬ ܠܐ ܝܘܬ ܒܝܕܥܝܐ ܕܐܗܐ ܕܝܘܬ ܗܡܙܘܡܐ ܡܢܗ، ܐܘܦܢ ܒܚܙܝܐ ܝܘܬ ܚܕ ܒܪܢܫܐ ܥܝܕܝܐ، ܒܪܘܢܐ ܕܝܘܣܦ، ܡܢ ܢܨܪܬ، ܕܐܢܬ ܓܫܘܩܐ ܝܘܬ ܐܠܗ ܝܠܗ حقيرة، ܝܠܗ ܟܘܦܬܐ ܪܒܐ، ܐܝܢܐ ܐܗܐ ܐܢܫܐ ܕܝܠܗ ܗܡܙܘܡܐ ܡܢܘܟ، ܗܪ ܕܗܝ ܥܕܢܐ ܝܠܗ ܐܠܗܐ ܕܥܠ ܟܠ. ܗܪ ܕܗܝ ܥܕܢܐ ܝܠܗ ܗܘ ܐܠܗܐ، ܠܘܓܘܣ، ܗܝ ܗܡܙܡܢ ܕܐܠܗܐ، التجسد ܥܒܝܕܬܐ ܝܠܗ. ܐܢܬ ܠܐ ܝܘܬ ܒܝܕܥܝܐ ܐܗܐ ܐܢܫܐ ܡܢܝ ܝܠܗ. ܐܢܐ ܟܐ ܝܕܥܢ ܠܘܟ ܗܠܐ ܬܚܘܬ ܐܝܠܢܐ ܕܬܐܢܐ. ܡܘܕܝ ܝܠܗ ܩܡ ܝܕܥܢ ܠܘܟ ܬܚܘܬ ܐܝܠܢܐ ܕܬܐܢܐ؟ احتمالات ܦܪ̈ܝܫܐ ܝܢܐ. ܐܝܢܐ ممكن ܝܗܘܐ ܩܕ ܢܬܢܝܐܝܠ ܫܡܝܥܐ ܝܗܘܐ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܒܣ ܕܝܫܘܥ. ܫܡܝܥܐ ܝܗܘܐ، ܠܐ ܝܗܘܐ ܚܙܝܐ ܗܠܐ. ممكن ܝܠܗ ܬܚܘܬ ܐܝܠܢܐ ܕܬܐܢܐ ܕܝܗܘܐ ܬܡܐ ܨܠܘܝܐ، ܝܐ ܡܪܝܐ، ܡܓܕ ܐܗܐ ܫܘܪܐ ܠܗܘܢ ܐܢܫ̈ܐ ܗܡܙܘܡܐ ܒܣܗ، ܝܫܘܥ ܡܢ ܢܨܪܬ، ܒܪܘܢܐ ܕܝܘܣܦ، ܡܓܕ ܝܠܗ ܗܘ ܡܫܝܚܐ ܕܐܚܢܢ ܐܠܗ ܒܣܦܪܐ ܝܘܚ ܝܢ ܠܐ؟ ممكن ܝܗܘܐ ܓܘ تأمل، ܢܬܢܝܐܝܠ ܕܝܗܘܐ ܬܚܘܬ ܐܝܠܢܐ ܕܬܐܢܐ. ܠܐ ܝܘܚ ܒܝܕܥܝܐ ܐܝܟܐ ܝܠܗ ܗܘ ܐܝܠܢܐ ܕܬܐܢܐ. ܐܝܢܐ ܡܫܝܚܐ ܒܝܕܥܝܐ ܝܠܗ ܣܒܒ ܐܠܗܐ ܝܠܗ. ܬܝܒܐ ܝܠܗ ܬܡܐ ܨܠܘܝܐ ܝܠܗ ܩܕ ܐܘܐ ܝܠܗ ܡܫܝܚܐ ܝܢ ܠܐ ܝܠܗ ܡܫܝܚܐ. ܩܐ ܒܘܬ ܕܐܗܐ ܡܪܢ ܒܐܡܪܐ ܝܠܗ ܩܐ ܕܝܗ، ܐܢܬ ܬܚܘܬ ܐܝܠܢܐ ܕܬܐܢܐ، ܝܥܢܝ ܒܚܕ ܦܨܠܐ ܝܢ ܗܘ ܐܚܪܢܐ، ممكن ܐܢܬ ܬܝܒܐ ܝܘܬ ܨܠܘܝܐ ܘܒܛܠܒܐ ܐܢ ܐܢܐ ܝܘܢ المسيح ܝܢ ܠܐ، ܐܢܐ ܬܡܐ ܩܡ ܚܙܢ ܠܘܟ. ܘܒܚܙܝܐ ܝܘܚ ܐܗܐ ܦܝܠܝܦܘܣ inquisitive، ܐܗܐ ܦܝܠܝܦܘܣ ܕܝܗܘܐ ܒܩܪܢܐ، ܐܗܐ ܦܝܠܝܦܘܣ ܕܝܗܘܐ ܚܕ يهودي متعصب، ܫܘܚܠܦ ܠܗ ܟܝܢܐ ܕܝܗ ܩܕ ܐܡܝܪܗ ܐܢܬ ܝܘܬ ܒܪܘܢܐ ܕܐܠܗܐ. ܚܪܝܫܐ ܓܘܘܒܗ ܢܬܢܝܐܝܠ ܐܡܝܪܗ ܐܢܬ ܝܘܬ ܒܪܘܢܐ ܕܐܠܗܐ. ܐܢܬ ܝܘܬ ܒܪܘܢܐ ܕܐܠܗܐ. ܝܘܚܢܢ ܡܥܡܕܢܐ ܐܡܝܪܗ ܗܡܘܢܐ ܝܘܢ ܐܗܐ ܝܠܗ ܒܪܘܢܐ ܕܐܠܗܐ. ܘܪܒܐ ܐܚܪ̈ܢܐ ܐܡܝܪܗܘܢ ܐܗܐ ܝܠܗ ܒܪܘܢܐ ܕܐܠܗܐ. ܡܢ ܩܕܡ ܫܡܥܘܢ ܟܐܦܐ ܡܘܕܝ ܗܘܐ ܒܝܗ ܕܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܩܐ ܒܘܬ ܕܐܗܐ ܗܘܡܢ ܠܗ ܢܬܢܝܐܝܠ، ܘܗܘܡܢ ܠܗ ܕܝܠܗ مخلص ܕܝܗ. ܘܕܐܗܐ ܒܚܙܝܐ ܝܘܚ ܚܪܬܐ ܓܘ ܩܦܠܐܘܢ 2، ܒܚܙܝܐ ܝܘܚ ܚܕܐ ܥܓܒܘܬܐ ܚܕܬܐ. ܘܐܝ ܝܠܗ ܩܕ ܒܐܡܪܐ ܝܠܗ ܝܘܚܢܢ ܩܐ ܕܝܢ ܚܕ ܚܠܘܠܐ ܗܘܐ ܠܗ. ܘܕܗܘ ܚܠܘܠܐ ܡܪܝܡ ܝܡܐ ܕܡܪܢ ܦܝܫܬܐ ܝܗܘܐ ܟܬܐ، ܘܡܫܝܚܐ ܘܬܠܡܝ̈ܕܗ ܒܪܚܫܐ ܝܢܐ ܠܕܗܘ ܚܠܘܠܐ. ܘܐܗܐ ܡܘܕܥܐ ܝܠܗ ܩܕ ܣܒܒ ܡܫܝܚܐ institute ܥܒܝܕܗ ܝܠܗ ܙܘܘܓܐ. ܡܫܝܚܐ ܒܓܢܗ ܡܫܘܬܐܣܗ ܝܠܗ ܙܘܘܓܐ، ܝܢ زواج. ܣܒܒ ܗܘ ܝܠܗ ܬܘܪܨܠܗ ܐܘܪܙܐ ܐܕܡ، ܡܢ ܐܠܥܐ ܕܝܗ ܬܘܪܨܠܗ ܚܘܐ. ܩܐ ܒܘܬ ܕܐܗܐ ܫܪܘܟܐ ܝܠܗ ܓܘ ܚܠܘܠܐ. ܘܓܘ ܕܗܘ ܚܠܘܠܐ، ܐܝܟ ܕܐܡܝܪܝ، ܬܡܐ ܩܘܘܡܐ ܝܠܗ ܚܕ ܡܢܕܝ ܩܕ ܚܡܪܐ ܦܪܩܐ ܝܠܗ. ܘܐܝܡܢ ܕܚܡܪܐ ܦܪܩܐ ܝܠܗ، ܟܝܢܝܬܐ ܝܠܗ ܩܕ ܐܢܫ̈ܐ ܒܬ ܫܪܝ ܒܣܩܕܐ. ܣܒܒ ܐܝܬ ܗܘܐ ܠܗܘܢ ܥܕܬ ܩܕ ܪܒܐ ܟܐ ܫܬܝ ܗܘܘ ܒܕܗܘ ܝܘܡܐ ܕܚܠܘܠܐ ܗܘܝ ܗܘܘ. ܐܝܟ ܕܐܡܪܐ ܝܠܗ ܕܘܝܕ ܡܠܟܐ، ܚܡܪܐ ܡܚܕܐ ܠܒܐ ܕܒܪܢܫܐ. ܘܐܗܐ ܚܠܘܠܐ ܐܝܟ ܥܝܕܐ ܟܐ ܗܘܝ ܗܘܘ، ܒܒܐ ܒܬ ܫܩܠ ܗܘܐ ܠܗ ܒܪܬܐ، ܘܒܬ ܫܪܝ ܗܘܘ ܓܘ ܓܕܐ ܒܓܘܓܐ، ܣܒܒ ܩܕܡܬܐ ܠܐ ܝܗܘܐ ܐܝܟ ܕܝܢܐ ܗܕܝܐ ܒlimousines ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܒܬ ܫܩܠ ܗܘܐ ܠܗ ܒܪܬܐ، ܒܬ ܫܪܝ ܗܘܘ ܡܚܕܘܪܐ ܢܝܚܐ ܢܝܚܐ ܓܘ ܕܗܝ ܡܬܐ، ܐܢܫ̈ܐ ܒܬ ܚܙܝ ܗܘܘ ܠܗ، ܒܬ ܡܝܬܝ ܗܘܘ ܠܗ ܠܒܝܬܐ ܕܚܬܢܐ. ܐܝܡܢ ܡܝܬܝ ܗܘܘ ܠܗ ܠܒܝܬܐ ܕܚܬܢܐ، ܗܠܒܬ ܡܢ ܩܕܡ ܕܐܝܢ، ܐܢܢܩܝܬܐ ܝܠܗ ܙܐ ܩܕ ܡܘܕܥܢ، ܐܢ ܗܝ ܒܪܬܐ ܕܒܓܒܪܐ ܝܠܗ، ܝܠܗ ܒܪܬܐ ܠܐ ܝܗܘܐ ܓܘܪܬܐ ܡܢ ܩܕܡ ܥܕܢܐ، ܙܘܘܓܐ ܝܢ ܒܘܪܟܐ ܕܝܗ ܝܗܒܠ ܗܘܐ ܠܗ ܒܝܘܡܐ ܕܐܪܒܥܒܫܒܐ. ܐܝܢܐ ܐܢ ܝܗܘܐ ܚܕܐ ܐܪܡܠܬܐ، ܓܘܪܐ ܡܝܬܐ، ܙܘܘܓܐ ܟܐ ܥܒܕܝ ܗܘܘ ܠܗ، ܒܘܪܟܐ ܟܐ ܥܒܕܝ ܗܘܘ ܠܗ ܒܝܘܡܐ ܕܚܡܫܒܫܒܐ. ܘܐܗܐ ܚܠܘܠܐ ܟܐ ܐܙܠ ܗܘܐ ممكن ܚܕܐ ܫܒܬܐ. ܐܝܟ ܕܐܝܬ ܗܘܐ ܠܢ ܐܚܢܢ ܓܘ ܐܪܥܐ ܓܘ ܡܕܢܚܐ ܬܠܬܐ ܝܘܡܢ̈ܐ، ممكن ܚܕ ܫܒܘܥܐ. ܐܕܝܘܡ ܚܠܘܠܢ̈ܐ ܕܝܢ، ܐܝܟ ܕܪܒܐ ܓܗ̈ܐ ܐܡܪܢ، ما شاء الله، ܚܕ ܐܫܬܐ ܫܒܥܐ ܩܘܝ̈ܐ ܡܢ ܕܐܗܐ ܦܬܐ ܝܢܐ، ܘܐܫܬܐ ܫܒܥܐ ܩܘܝ̈ܐ ܡܢ ܕܐܗܐ ܦܬܐ ܐܚܪܬܐ ܝܢܐ، ܘlimousine ܝܠܗ، ܘܚܕܟܡܐ ܡܢܗ ܒhelicopter ܒܥܝ ܡܨܠܝ ܠܗܘܢ. ܘܚܠܘܠܐ ܟܠܗ ܒܬ ܐܙܠܬ ܒܫܪܝ ܣܥܬ 10، ܣܥܬ 1 ܦܪܝܩܐ ܚܠܘܠܐ، ܚܬܡ ܚܠܘܠܐ. ܘܚܪܬܐ ܟܠܗ ܐܢܝ ܫܒܥܐ ܠܕܐܗܐ ܦܬܐ، ܘܫܒܥܐ ܒܢܬ̈ܐ ܙܐ ܩܘܝ̈ܐ ܠܕܐܗܐ ܦܬܐ ܐܚܪܬܐ، ܡܢ ܒܬܪ ܬܠܬܐ ܝܪ̈ܚܐ ܐܫܬܐ ܝܪ̈ܚܐ، ܡܚܒܘܪܐ ܝܢܐ ܩܐ ܩܫܐ، ܐܡܪܐ ܐܚܢܢ ܒܥܝܚ ܦܠܫܚ. ܩܕܡܬܐ ܠܐ ܝܗܘܐ ܗܕܟܐ. ܩܕܡܬܐ ܓܘ شريعة ܝܗܘܕܝܘܬܐ، ܐܘܦ ܓܘ ܕܝܢ، ܐܚܢܢ ܐܝܟ ܥܕܬܐ ܕܡܕܢܚܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܐܢ ܛܠܝܒܘܬܐ ܦܝܫܐ ܗܘܐ ܥܒܝܕܬܐ، ܐܝ ܣܩܝܬ̈ܐ ܡܚܝ ܗܘܘ، ܐܢ ܒܥܝ ܦܝܫܝ ܗܘܘ ܫܪܝܐ، ܫܒܥܐ ܫܢ̈ܐ ܓܪܓ ܣܦܪܝ ܗܘܘ، ܩܕ ܛܠܝܒܘܬܐ ܫܪܝ ܗܘܘ ܠܗ. ܐܕܝܘܡ ܒܚܙܝܐ ܝܘܚ ܙܘܘܓܐ ܕܝܢ، ܐܚܢܢ ܐܝܟ ܐܬܘܪ̈ܝܐ، ܘܗܪ ܗܕܟ ܙܐ ܓܘ ܟܠܕܝ̈ܐ، ܗܪ ܒܥܕܢܐ ܙܐ ܓܘ ܣܘܪ̈ܝܢܝܐ، ܡܠܬ̈ܐ ܐܚܪ̈ܢܐ. ܠܝܦ ܠܢ، ܩܡ ܠܢ ܓܘ ܕܐܢܝ ܐܬܪ̈ܘܬܐ، ܠܝܦ ܠܢ ܥܕܬ̈ܐ ܕܐܢܝ ܐܬܪ̈ܘܬܐ. ܐܝܢܐ ܕܝܠܗ ܒܐܡܪܐ ܩܐ ܕܝܢ ܒܨܠܘܬܐ، ܡܢ ܐܬܪܐ ܠܐܬܪܐ ܫܡܥܝܬܘܢ ܐܡܪܟܘܢ، ܠܐ ܪܚ ܩܡܝܬܘܢ. ܘܐܚܢܢ ܥܕܬ̈ܐ ܠܐ ܒܥܝܚ ܕܝܠܦܚ ܠܗܘܢ. ܟܠ ܕܐܟܝ ܕܗܘܝܐ. ܕܥܪܢ الموضوع ܕܝܝ، topic ܕܝܝ، ܐܗܐ ܚܠܘܠܐ ܒܚܙܝܐ ܝܘܚ ܫܪܘܝܐ ܝܠܗ ܘܡܢ ܢܓܣܬܢ ܚܡܪܐ ܦܪܩܐ ܝܠܗ. ܡܪܬܝ ܡܪܝܡ ܐܝܟ ܝܡܐ ܒܐܬܝܐ ܝܠܗ ܠܓܒܐ ܕܒܪܘܢܗ. ܐܡܪܐ ܝܠܗ ܩܐ ܕܝܗ، ܩܐ ܕܝܗ ܩܕ ܚܡܪܐ ܒܨܪ ܠܗ. ܡܫܝܚܐ ܓܘܘܒܐ ܕܝܗ ܒܬ ܚܙܚ ܠܗ ܩܐ ܡܪܬܝ ܡܪܝܡ ܐܝܟ ܕܝܢ ܝܗܘܐ ܡܢܚܣܬܐ. ܐܡܪܐ ܝܠܗ ܩܐ ܕܝܗ، ܡܐ ܠܟܝ ܡܢܝ ܝܐ ܒܟܬܐ؟ ܥܕܢܝ ܠܐ ܝܠܗ ܐܬܝܬܐ ܗܠܐ. ܝܥܢܝ ܩܡܘܕܝ ܒܐܬܝܐ ܒܩܘܪܝܬܐ ܕܐܢܝ ܡܢܕܝܢ̈ܐ؟ ܠܐ ܝܗܘܐ ܩܕ ܝܗܘܐ ܡܢܚܣܬܐ، ܐܝܢܐ ܣܒܒ ܡܪܬܝ ܡܪܝܡ ܒܝܕܥܝܐ ܝܠܗ ܠܒܐ ܕܒܪܘܢܗ ܡܘܕܝ ܝܠܗ. ܟܐ ܝܕܥܐ ܠܒܐ ܕܒܪܘܢܗ ܟܡܐ ܡܪܚܡܢܐ ܝܠܗ. ܟܐ ܝܗܒܠ ܚܕܘܬܐ ܙܐ ܐܘܦ ܐܢ ܝܢܐ ܓܘ ܚܠܘܠܢ̈ܐ. ܐܘܦ ܐܢ ܝܗܘܐ ܓܘܘܒܐ ܕܡܪܢ ܩܐ ܝܡܐ ܕܝܗ، ܡܐ ܠܟܝ ܡܢܝ، ܥܕܢܐ ܠܐ ܝܠܗ ܐܬܝܬܐ، ܐܝܢܐ ܗܪ ܒܗܝ ܥܕܢܐ ܚܫ ܠܗ ܐܡܝܪܗ ܩܡ ܫܡܫܢ̈ܐ، ܩܐ ܕܐܢ ܚܠܡܬܟܪ̈ܐ ܕܝܗܘܐ ܒܥܒܕܐ ܚܠܡܬ ܬܡܐ، ܐܡܝܪܗ ܩܐ ܕܝܗ، ܗܘ ܡܢܕܝ ܕܐܡܪ ܩܐ ܕܝܘܟܘܢ ܥܒܘܕܘܢ. ܠܐ ܡܚܬܡܝܬܘܢ، ܠܐ ܦܠܛܝܬܘܢ ܡܢ ܚܒܪܐ ܕܝܗ. ܗܘ ܡܢܕܝ ܕܦܩܕ ܠܘܟܘܢ ܥܒܕܝܬܘܢ. ܣܒܒ ܝܕܥܐ ܐܗܐ ܒܪܘܢܗ، ܣܒܒ ܡܢ ܫܪܝܬܐ ܡܪܬܝ ܡܪܝܡ ܚܙܐ ܠܗ ܐܝܡܢ ܗܘܨܠ ܠܗ، ܡܓܘܫ̈ܐ ܐܬܐ ܠܗܘܢ، ܪ̈ܥܘܬܐ ܐܬܐ ܠܗܘܢ، ܡܠܐܟ̈ܐ ܐܬܐ ܠܗܘܢ، ܟܠ ܡܢܕܝ ܡܪܝܡ ܟܐ ܚܙܝܐ ܗܘܐ ܠܗ، ܟܐ ܚܡܝܐ ܗܘܐ ܓܘ ܠܒܗ. ܝܕܥܐ ܐܗܐ ܒܪܘܢܗ ܕܝܠܗ ܗܪ ܒܗܝ ܥܕܢܐ ܙܐ ܒܪܘܢܐ ܕܐܠܗܐ، ܘܗܘ ܡܢܕܝ ܕܒܣܡܐ ܠܗ ܩܕ ܥܒܕ ܡܨܐ ܕܥܒܕ، ܗܘ ܡܢܕܝ ܕܐܡܪ ܠܘܟܘܢ ܡܨܐ ܕܥܒܕ. ܩܐ ܒܘܬ ܕܐܗܐ ܐܡܪܐ ܝܠܗ، ܚܘܫܘܢ ܫܩܘܠܘܢ ܐܢܝ ܠܢܝܬ̈ܐ ܕܝܗܘܐ ܡܬܒܐ ܬܡܐ، ܐܫܬܐ ܠܢܝܬ̈ܐ، أجران. ܬܡܐ ܦܝܫܐ ܗܘܐ ܡܬܒܐ ܡܠܝܐ ܗܘܐ ܡܝ̈ܐ. ܥܕܬ ܝܗܘܐ ܬܘܕܝܐ ܐܝܡܢ ܕܐܬܝ ܗܘܐ ܠܚܕ ܒܝܬܐ ܚܠܘܠܐ، ܗܘ ܡܪܐ ܕܒܝܬܐ ܒܬ ܩܐܡ ܗܘܐ ܒܬ ܐܪܝ ܗܘܐ ܡܝ̈ܐ ܒܐܝܕܬ̈ܗ، ܒܬ ܚܠܠ ܗܘܐ ܒܐܝܕܬ̈ܐ ܕܝܗ ܘܫܪܟܐ. ܐܢܝ ܝܗܘܐ ܩܐ تطهير. ܐܝܢܐ ܡܫܝܚܐ ܒܫܚܠܦܬܐ ܕܐܢܝ ܡܝ̈ܐ ܕܝܗܘܐ ܡܬܒܐ ܩܐ تطهير ܕܝܗܘܕܝ̈ܐ، ܩܐ ܕܟܝܬܐ، purification ܕܝܗܘܕܝ̈ܐ، ܡܪܢ ܩܡ ܫܚܠܦ ܠܗܘܢ، ܩܡ ܥܒܕ ܠܗܘܢ ܚܡܪܐ، ܩܕ ܗܘܐ ܚܕ ܛܘܦܣܐ ܩܐ ܕܝܢ ܚܕܘܬܐ ܘܕܢܝܫܢܩܐ ܕܕܟܝܬܐ ܡܢ ܓܘܐ ܘܠܐ ܡܢ ܒܪܐ. ܡܠܝܐ ܠܗܘܢ. ممكن ܐܝܟ ܒܐܡܪܐ ܝܢܐ ܚܕܟܡܐ، ممكن 18 ܙܘܕܐ ܡܝܬܐ، gallons ܕܡܝ̈ܐ ܝܗܘܐ، ܡܠܝܐ ܠܗܘܢ ܟܠܗ. ܚܪܬܐ ممكن ܠܐ ܝܠܗ ܒܐܡܪܐ ܕܐܟܝ، ܐܝܢܐ ܐܚܟܝ ܡܫܝܚܐ ܐܡܪܐ ܝܠܗ ܬܝܡܘܢ ܫܩܘܠܘܢ ܐܕܝܐ. ܐܬܐ ܠܗܘܢ ܫܩܝܠܐ ܠܗܘܢ ܐܥܓܘܒܐ، ܩܕ ܐܢܝ ܡܝ̈ܐ ܫܘܚܠܦ ܠܗ ܠܚܡܪܐ. ܡܘܕܝ ܝܠܗ ܐܗܐ ܚܝܠܐ؟ ܕܐܟܝ ܡܨܐ ܐܕܝܘܡ ܚܕ ܒܪܢܫܐ ܓܘ ܕܐܗܐ ܙܒܢܐ ܕtechnology ܕܝܢ، ܩܕ ܡܨܐ ܐܬܝ ܡܝ̈ܐ ܫܚܠܦܬ ܠܗܘܢ ܠܚܡܪܐ؟ ܗܠܒܬ ܐܢܐ ܠܐ ܝܘܢ ܒܠܕ ܒܬܪܨܬܐ ܕܚܡܪܐ ܘܫܪܟܐ، ܐܝܢܐ ܐܝܟ ܕܝܢ ܝܕܥܢ، ܐܝܟ ܕܝܢ ܫܡܝܥܐ، ܗܡܫܐ ܚܡܪܐ ܡܢ ܥܢܒ̈ܐ ܟܐ ܬܪܨܝ ܠܗ. ܕܐܟܝ ܐܢܫܐ، ܚܕ ܐܢܫܐ ܡܨܐ ܡܢ ܡܝ̈ܐ ܬܪܨ ܚܡܪܐ؟ ܐܢܬ ܡܢܝ ܝܘܬ ܝܐ ܡܪܝܡ؟ ܡܢܝ ܝܠܗ ܐܗܐ ܕܫܘܚܠܦܐ ܠܗ ܐܢܝ ܡܝ̈ܐ ܠܚܡܪܐ ܐܢ ܠܐ ܝܠܗ ܐܠܗܐ ܒܓܢܗ؟ ܩܕ ܡܨܐ ܐܗܐ ܥܓܒܘܬܐ، ܐܗܐ miracle ܩܕ ܥܒܕ ܠܗ. ܫܘܚܠܦ ܠܗ ܚܫܐ ܕܝܗ، ܫܘܚܠܦ ܠܗ ܬܚܡܢܬܐ ܕܗܘ ܚܬܢܐ ܘܕܒܝܬܘܬܐ ܩܕ ܚܡܪܐ ܠܝܬ ܠܗܘܢ ܒܬ ܦܠܛܝ ܢܚܝܦܐ، ܫܘܚܠܦܐ ܠܗ ܡܪܢ ܠܚܕܘܬܐ. ܝܗܒܠ ܠܗ ܩܐ ܕܝܗ ܚܕܘܬܐ ܩܕ ܫܪܝ ܒܫܬܝܐ ܚܡܪܐ، ܣܒܒ ܐܘܦ rabbis، ܐܘܦ ܡܠܦܢ̈ܐ ܕܝܗܘܕܝ̈ܐ ܐܡܪܝ ܗܘܘ ܐܝܡܢ ܕܚܡܪܐ ܠܝܬܢ ܚܕܘܬܐ ܠܝܬܢ. rabbi ܝܗܘܐ ܡܠܦܢܐ ܕܝܗܘܕܝ̈ܐ. ܫܘܚܠܦܐ ܠܗ ܡܪܢ، ܝܗܒܠ ܠܗ ܩܐ ܕܝܗ ܚܡܪܐ ܩܕ ܫܘܪܝ ܠܗܘܢ ܒܚܕܝܐ. ܐܝܟ ܕܐܡܪܝ ܓܘ ܡܙܡܘܪܐ ܕܕܘܝܕ ܒܐܡܪܐ ܝܠܗ، ܚܡܪܐ ܟܐ ܡܚܕܝ ܠܗ ܠܒܐ ܕܒܪܢܫܐ. ܐܕܝܘܡ ܐܢܐ ܘܐܢܬ ܩܕ ܚܬܡܢ ܗܡܙܡܬܝ، ܟܡܐ ܡܢܢ ܕܝܘܚ ܝܬܝܒܐ ܠܐܟܐ ܚܡܪܐ ܕܝܢ ܒܨܝܪܐ ܝܠܗ؟ ܘܐܝܡܢ ܒܐܡܪܐ ܝܘܢ ܚܡܪܐ ܕܝܢ ܒܨܝܪܐ ܝܠܗ، ܠܐ ܡܥܢܝܐ ܕܝܝ ܒܣ wine. ܐܢܐ ܠܐ ܝܘܢ ܗܡܙܘܡܐ ܒܣ ܚܡܪܐ. ܟܡܐ ܚܡܪܐ ܕܝܢ ܒܨܝܪܐ ܝܠܗ ܩܕ ܣܢܝܩܐ ܝܘܚ ܩܕ ܡܫܝܚܐ ܐܬܐ ܚܕܬ ܠܗܘܢ ܚܝܢ، ܫܚܠܦ ܠܗ ܗܘ ܚܡܪܐ ܥܬܝܩܐ، ܫܚܠܦ ܠܗܘܢ ܐܢ ܡܝ̈ܐ ܥܬܝܩܐ ܕܝܗܘܐ ܩܐ ܕܟܝܬܐ، ܫܚܠܦ ܠܗܘܢ ܠܚܝ̈ܐ ܪ̈ܘܚܢܝܐ. ܪܒܐ ܡܢܢ ܣܢܝܩܐ ܝܠܗ ܩܕ ܠܒܘ̈ܬܢ ܡܠܝܐ ܝܢܐ ܡܢ ܚܫܐ. ܪܒܐ ܡܢܢ عاجز ܝܘܚ، ܪܒܐ ܡܢܢ ܡܪ̈ܥܐ ܝܢܐ، ܪܒܐ ܡܢܢ ܟܪܝܒܐ ܝܘܚ ܚܕ ܡܢ ܕܗܘ ܐܚܪܢܐ، ܪܒܐ ܡܢܢ ܠܐ ܗܡܙܘܡܐ ܚܕ ܡܢ ܕܗܘ ܐܚܪܢܐ. ܟܡܐ ܣܢܝܩܐ ܝܘܚ ܩܕ ܐܚܢܢ ܐܬܚ ܐܡܪܚ ܩܐ ܡܪܢ ܝܫܘܥ ܡܫܝܚܐ، ܚܕܬ ܝܐ ܡܪܝܐ ܪܘܚܘܟ ܩܕܝܫܐ ܓܘܝ. ܚܕܬ ܠܗ ܪܘܚܘܟ ܒܝܝ. ܡܪܝܐ ܐܝܟ ܕܐܡܝܪܝ، ܨܝܬܢ ܒܝܕܥܬܢ، ܡܪܝܐ ܟܐ ܝܕܥ، ܐܝܟ ܕܝܕܥ ܠܗ ܩܐ ܢܬܢܝܐܝܠ، ܐܕܝܘܡ ܙܐ ܒܝܕܥܝܐ ܝܠܗ ܩܐ ܚܕ ܚܕ ܡܢܢ، ܩܐ ܕܝܝ ܐܢܐ ܩܕܡܝܬܐ، ܚܪܬܐ ܟܠܢ ܕܝܘܚ ܝܬܝܒܐ ܠܐܟܐ، ܚܕ ܚܕ ܡܢܢ ܒܝܕܥܝܐ ܝܠܗ ܡܪܢ ܝܫܘܥ ܡܫܝܚܐ، ܡܘ ܐܝܬܠܢ ܣܢܝܩܘܬܐ، ܡܢ ܡܘܕܝ ܥܓܘܙܐ ܝܘܚ، ܡܘܕܝ ܝܢܐ ܕܪ̈ܕܐ ܕܝܢ، ܡܘܕܝ ܝܠܗ ܢܪܚܬܘܬܐ ܕܝܢ، ܡܘܕܝ ܝܠܗ ܟܪܒܐ ܕܝܢ، ܚܕ ܚܕ ܡܫܝܚܐ ܒܝܕܥܝܐ ܝܠܗ ܓܘ ܠܒܢ ܡܘܕܝ ܐܝܬܢ. ܠܐ ܡܨܚ ܛܫܚ ܠܡܪܝܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ، ܐܠܗܐ ܠܐ ܦܐܫ ܥܠܕܝܐ. ܐܢܐ ܘܐܢܬ ܒܠܟܐ ܡܨܚ ܥܠܕܝܚ ܚܕ ܩܐ ܕܗܘ ܐܚܪܢܐ. ܐܝܢܐ ܐܠܗܐ ܠܐ ܡܨܚ ܥܠܕܝܚ ܠܗ ܡܘܚܒ̈ܝ. ܩܕ ܡܫܝܚܐ ܫܚܠܦ ܠܗ ܚܫܐ ܕܝܢ، ܐܝܟ ܫܘܚܠܦ ܠܗ ܬܚܡܢܬܐ ܕܐܗܐ ܒܝܬܘܬܐ ܠܚܕܘܬܐ، ܩܡ ܡܠܝ ܠܗ ܣܢܝܩܘܬܐ ܕܝܗ. ܗܕܟܐ ܗܡܘܢܐ ܝܘܢ ܚܕ ܚܕ ܡܢܢ، ܐܕܝܘܡ ܛܠܒܚ ܡܢ ܡܪܢ ܝܫܘܥ ܡܫܝܚܐ ܒܠܒܐ ܕܟܝܐ، ܠܟܠ ܣܢܝܩܘܬܐ ܕܐܝܬܠܢ، ܗܡܢ ܠܡܪܢ ܝܫܘܥ ܡܫܝܚܐ، ܚܫܢ ܒܬ ܫܚܠܦ ܠܗ ܠܚܕܘܬܐ. ܘܚܕܘܬܐ ܐܝܟ ܕܐܡܪܢ ܗܡܫܐ ܡܘܚܒ̈ܝ، ܠܐ ܝܠܗ ܟܡܐ ܐܢܐ ܟܐ ܕܒܠܬܐ، ܟܡܐ ܐܝܬܠܝ ܙܘܙܐ، ܟܡܐ ܐܝܬܠܝ ܡܨܝܬܐ. ܚܕܘܬܐ ܠܐ ܝܠܗ ܐܗܐ. ܚܕܘܬܐ ܝܠܗ ܒܛܝܒܘܬܐ ܕܪܘܚܐ ܕܩܘܕܫܐ. ܚܕܘܬܐ ܝܠܗ ܒنعمة ܕܐܠܗܐ. ܝܘܢ ܐܢܐ فقيرة، ܝܢ ܝܘܢ غني، ܒܡܘܕܝ؟ ܐܝܡܢ ܕܝܘܢ ܩܘܪܒܐ ܕܡܪܝܐ، ܐܝܡܢ ܕܐܝܬܠܝ ܐܣܘܪܐ ܡܢ ܡܪܢ ܝܫܘܥ ܡܫܝܚܐ. ܠܐ ܗܘܐ ܗܘ ܐܣܘܪܐ ܕܝܢ، ܐܝ علاقة، ܐܝ relationship ܒܝܠܢ ܒܝܠ ܐܠܗܐ، ܚܕ علاقة سطحية. ܚܕ علاقة سطحية، ܐܝܟ ܐܝܠܢܐ ܕܝܢܐ ܓܘ ܣܘܝܕܢ، ܚܙܝܬܘܢ 40 ܡܬܪ̈ܐ ܪܡܐ ܝܢܐ، ܐܝܢܐ ܚܕ ܦܘܚܐ ܙܥܘܪܐ ܡܚܕܪܗܘܢ، ܣܒܒ ܥܩܪܐ ܠܝܬ ܠܗܘܢ. ܗܘܝܐ ܗܝܡܢܘܬܐ ܕܝܢ ܐܣܝܪܬܐ ܒجذور ܕܗܝܡܢܘܬܐ ܕܒܒܘ̈ܬܐ، ܐܘܢܓܠܝܘܢ ܕܒܒܘ̈ܬܢ، ܐܣܝܪܐ ܒܡܪܢ ܝܫܘܥ ܡܫܝܚܐ، ܗܡܢܘܢ ܟܠ ܚܫܐ ܘܕܪܕܐ ܘܡܪܥܐ ܕܐܝܬܠܘܟܘܢ ܒܬ ܫܚܠܦ ܠܗ ܡܪܢ ܠܚܕܘܬܐ. ܣܒܒ ܐܕܝܘܡ ܩܕ ܚܬܡܢ ܡܢܕܪܫ، ܐܕܝܘܡ ܒܬ ܚܙܝܬܘܢ ܪܒܐ ܡܢ ܐܢܫ̈ܐ ܒܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܒܚܫܐ ܝܢܐ ܕܟܬܘܪ̈ܐ، ܒܚܫܐ ܝܢܐ ܠpsychiatrists، mainly ܐܝܟ ܕܐܡܪܚ، ܒܘܬ ܣܒܒ ܐܚܟܝ ܐܡܪܐ ܠܐ ܡܨܝܐ ܕܡܟܢ، عاجز ܝܘܢ. ܕܡܟܬܐ ܠܝܬ ܠܗ ܣܒܒ أفكار ܕܝܗ ܚܪܝܛܐ ܘܚܘܕܒܫܝܢܐ. ܣܒܒ ܟܠܗ ܕܘܢܝܐ ܒܫܩܠܐ ܝܠܗ materialism، ܡܢܕܝܢ̈ܐ مادية ܒܥܝܐ ܡܬܒ ܠܗܘܢ ܓܘ ܡܘܚܐ ܕܝܗ، ܒܫܒܩܐ ܝܠܗ ܡܢܕܝܢ̈ܐ ܪ̈ܘܚܢܝܐ. ܩܐ ܒܘܬ ܕܐܗܐ ܠܐ ܚܙܝܬ ܗܝܟ ܥܕܢܐ ܚܕܘܬܐ ܓܘ ܠܒܐ ܕܐܢܫܐ. ܚܫܐ ܝܢܐ ܕܟܬܘܪ̈ܐ، ܒܫܩܠܐ ܝܢܐ ܗܒ̈ܐ ܘantibiotics ܘܕܪ̈ܡܢܐ ܐܚܪ̈ܢܐ ܩܕ ܡܨܝ ܪܗܛܘܬܐ ܗܘܝ ܠܗܘܢ. ܡܫܝܚܐ ܐܡܝܪܗ ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܐܝ راحة ܕܒܥܝܬ ܡܫܟܚܬ ܠܗ ܐܢܬ، ܐܝܟ ܡܘܫܟܚܐ ܠܗ ܐܗܐ ܒܝܬܘܬܐ ܕܚܡܪܐ ܩܡ ܝܗܒܠ ܠܗܘܢ، ܐܝ راحة ܒܬ ܡܫܟܚܬ ܠܗ ܓܒܐ ܕܡܪܢ ܝܫܘܥ ܡܫܝܚܐ. ܐܝ comfort ܒܬ ܡܫܟܚܬ ܠܗ ܐܚܟܝ ܓܒܐ ܕܡܪܢ ܝܫܘܥ ܡܫܝܚܐ، ܠܐ ܠܐܚܪܢܐ. ܒܣ ܠܐ ܟܠܚ ܩܘܝܐ ܡܘܚܒ̈ܝ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܐܕܝܘܡ، ܠܐ ܟܠܝܬܘܢ ܕܪܟܘܢ، ܠܐ ܡܟܪܒܝܬܘܢ ܪܘܚܐ ܕܡܪܝܐ، ܠܐ ܡܩܫܝܬܘܢ ܠܒܘ̈ܬܘܟܘܢ. ܠܒܘ̈ܬܢ ܠܐ ܡܩܫܚ ܠܗܘܢ، ܡܩܫܝܚ ܠܗܘܢ. ܗܘܝ ܠܒܘ̈ܬܐ ܕܝܢ ܗܕܟܐ ܩܘܝܐ، hard ܗܘܝ، ܩܕ ܐܢܐ ܗܝܟ ܥܕܢܐ ܠܐ ܦܚܠܢ. ܐܢܐ ܗܝܟ ܥܕܢܐ ܠܐ ܫܒܩܢ. ܐܢܐ ܐܢܫܐ ܐܡܝܪܝ ܠܗ ܐܗܐ ܡܢܕܝ، ܐܢܐ ܠܥܠܡ، ܗܠ ܕܐܝܡܢ ܕܡܝܬܢ، ܠܐ ܒܥܝܢ ܗܡܙܡܢ ܡܢ ܕܐܗܐ ܐܢܫܐ. ܗܠܒܬ ܚܕܟܡܐ ܡܢܢ ܡܘ ܝܐܡܪܝ؟ ܝܐܡܪܝ ܠܐ، ܡܝܬܝ ܙܐ ܘܬܫܡܫܬܝ ܠܐ ܐܬܐ. ܝܥܢܝ ܗܕܟܐ ܟܐ ܒܥܝ، ܝܥܢܝ ܗܘ ܝܘܡ ܡܢ ܓܘ ܨܢܕܘܩܐ ܒܬ ܩܡ ܐܡܪܝ ܩܡܘܕܝ ܐܬܝܐ ܬܫܡܫܬܐ ܕܝܝ. ܗܕܟܐ ܦܝܫܬܐ ܝܠܗ، ܗܕܟܐ غضب ܐܝܬܢ ܓܘ ܟܝܢܐ ܕܒܪܢܫܐ، ܗܕܟܐ حقد ܐܝܬܢ ܦܝܫܐ ܓܘ ܟܝܢܐ ܕܒܪܢܫܐ، ܠܐ ܡܩܫܝܬܘܢ ܠܒܘ̈ܬܘܟܘܢ. ܐܕܝܘܡ ܥܕܢܐ ܝܠܗ، ܐܕܝܘܡ ܐܢܐ ܩܐ ܓܢܝ ܒܐܡܪܐ، ܟܡܐ ܕܝܘܢ ܚܝܐ، ܥܕܢܐ ܝܠܗ ܩܕ ܕܥܪܢ ܘܬܘܒܢ. ܕܥܪܢ ܬܘܒܢ، ܦܝܫܢ ܕܘܟܝܐ، ܦܝܫܢ ܬܘܡܙܐ، تطهير ܦܐܫ ܥܒܝܕܐ، ܩܕ ܩܢܢ ܠܗܘ ܒܘܣܡܐ ܪܘܚܢܝܐ ܘܠܐܢܝ ܚܝ̈ܐ ܐܒܕܝܢܝ̈ܐ. ܡܪܢ ܝܫܘܥ ܡܫܝܚܐ ܒܫܦܩܬܗ، ܒܪ̈ܚܡܗ، ܝܗܒܠ ܠܢ ܗܘܚ ܥܒܕܢ̈ܐ ܕܪܙܝܗ ܐܡܝܢܐܝܬ. ܐܡܝܢ.